ตอดาสิปรีเตโตมิงลาบาชิจมารอก็တော့ Academy Federal School Batch 1 Grade 11เนาะไอ้มาเจ้าหนูเลยဖြစ်ပါတယ်ရှင်ဒီနေ့မှာတော့จมารอကเอกတက်တက်มาတယ်မြန်မာစာဖတ်ဆောင်มาပါရှိတယ်ဆရာကြီးမင်းတူဝင်ရေးသားပြုစုထားရဲ့လူလဲတွေရေးလဲတခြားရတာစာတွေတပုတ်ကိုတင်ဆက်ပေးတော့มาဖြစ်ပါတယ်ရှင်မြန်မာစာနဲ့မြန်မာစာပြည်လောကမှာမင်းတူဝင်လို့ပြောလိုက်တာနဲ့မသိသလောက်ရှားပါတယ်ရှင်အဲဒါကြောင့်ပထမဆုံးအနေနဲ့ဆရာကြီးရဲ့ထုတ်ပြန်ချက်လေးကိုပြောပြရင်စတင်ပြစီရှင်ဆရာကြီးမင်းတူဝင်ကတော့မြန်မာနိုင်ငံသားစာရေးဆရာကဗျာဆရာတဝူးဖြစ်ပြီးတော့မြန်မာနိုင်ငံရဲ့နေဝမမြောက်သမရဥထင်ကျော်ရဲ့ဖခင်လေးဖြစ်ပါတယ်ရှင်ရန်ကုန်တိုင်းဒေသကြီးကွင်းချံကိုမျိုးစာတီးဖြစ်ပြီးတော့အဖအိုလွန်ပင်အမိတော်မီတို့မှ1909ခုနှစ်ဖေဖော်ဝါရီလ10ရက်နေ့မှာဖောင်းမြင်သူတိုးလည်းဖြစ်ပါရဲ့ရှင်။ဆရာကြီးရဲ့အမည်ရင်းကတော့ဦးဝင်ဖြစ်ပြီးငယ်မီကတော့မောင်လောင်ဝင်ဖြစ်ပါတယ်။1936ခုနှစ်အသက်9နှစ်အရွယ်၌ပင်ကွင်းချံကိုမျိုးခြားချောင်းကရွှေကျင်ချောင်းတိုင်းဆရာဦးဖိုးလိုင်ချောင်းတွင်စတင်ပြီးပညာသင်ယူခဲ့ပါရဲ့ရှင်။ရန်ကုန်တက္ကသိုလ်မှာမြန်မာဘာကွန်တူတန်းတက်ရောက်ခဲ့ပြီးတော့မိစ္ဆာကွန်တူဝယ်ရရှိပြီးပရမတ်တန်းကွန်တူအောင်မြင်ခဲ့ပါတယ်။မဟာဝယ်ရပြီးတဲ့နောက်အင်္ဂလန်နိုင်ငံအောက်စ်ဖို့တက္ကသိုလ်မှာလည်းပညာသင်ကြားခဲ့ပြီးတော့စာဝေမိစ္ဆာဘီလီဘယ်ကိုရရှိခဲ့ပါတယ်။ဒါအပြင်အမေရိကန်နိုင်ငံရေးတက္ကသိုလ်တွေနဲ့ဘာသာဗီရပညာစီမှုခဲ့ပါသေးတယ်ရှင်။ဆရာမင်းတူဝင်ဟာဆိုရင်ရန်ကုန်တက္ကသိုလ်မြန်မာစာဌာနမှာအချိန်ပိုင်းနည်းပြအနေနဲ့စတင်တာဝန်ထမ်းဆောင်ခဲ့ပြီးတော့မှရာထူးအစဉ်စဉ်တွေ့မြင်ခဲ့တာပဲဖြစ်ပါတယ်။တက္ကသိုလ်များဘာသာပြန်နဲ့စာအုပ်စုဆောင်ရေးဌာနမူစာတီမူရန်ကုန်တက္ကသိုလ်မြန်မာစာဌာနပါမောက်ခပညာရေးအထူးအရာရှိတာဝန်များကိုထမ်းဆောင်ခဲ့ပါတယ်။ဂျပန်နိုင်ငံအိုဆာကာနိုင်ငံသားဘာသာတင်တက္ကသိုလ်မှာလည်းမြန်မာစာအပါမောက်ခအဖြစ်ဆောင်ရွက်ခဲ့ပါတယ်။ဒုတိယကဘာစီအတွင်းမှာဆိုရင်တော့မြန်မာနိုင်ငံသုတေသနအသင်းဥက္ကဋ္ဌမြန်မာနိုင်ငံသမိုင်းကော်မရှင်အဖွဲ့ဝင်မြန်မာနိုင်ငံစာပေလုံသားဥက္ကဋ္ဌတာဝန်များကိုဆောင်ရွက်ခဲ့ပါတယ်။ဆရာမင်းတူဝင်ဟာခေတ်ဆန်းစာပေလုံရှားမှုမှာဦးဆောင်ပါဝင်သူတဦးအနေနဲ့လည်းထင်ရှားပါတယ်။ကဗျာ၊ပုံပြင်၊ဝိထုတို့၊စောင်းပါ၊ဝေဖန်ရေးစသည်ဖြင့်စာပေအမျိုးအစားအစုံအလင်ကိုရေးသားခဲ့တဲ့ဆရာတဦးလည်းဖြစ်ပါတယ်ရှင်။ဆရာမင်းတူဝင်ဟာကလေးကဗျာတွေကိုအထူးအာရုံစိုက်ပြီးတော့မှရေးဖွဲခဲ့ပါတယ်။ဆရာကြီးရဲ့ကလေးကဗျာတွေဟာဆိုရင်ကလေးတွေအတွက်သာမကလူကြီးတွေအတွက်ပါနားထောင်ရကောင်းမွန်လာတဲ့ခေတ်ဆန်းကဗျာတွေပဲဖြစ်ပါတယ်ရှင်။ထို့ကဗျာတွေတဲကမှမောင်ခွေးဖို့ကလေးကဗျာများဟာအလွန်ကိုထင်ရှားပါတယ်။အမျိုးသားစာဆိုတော့ဆရာကြီးမင်းတူဝင်ကလူလက်ရည်နဲ့ပတ်သက်ပြီးတော့လေကဗျာတွေအမြောက်အများရေးခဲ့ပါတယ်။အဲ့ဒီကဗျာရဲ့အနက်ကမှအထူးခြားဆုံးကဗျာကတော့တပြေညိုကဗျာပဲဖြစ်ပါရဲ့ရှင်။သူကဗျာကိုဆရာကြီးကအင်္ဂလန်နိုင်ငံအောက်စ်ဖို့တက္ကသိုလ်မှာပညာသင်ကြားနေစဉ်ကရေးဖွဲခဲ့ရပဲဖြစ်ပါတယ်။ဆရာမင်းတူဝင်ရဲ့အခြားထင်ရှားတဲ့စာအုပ်တွေကတော့စာပေလောကပန်းနှင့်ပင်စင်မြန်မာစာမြန်မာမှုတက္ကသိုလ်မြန်မာအပိတံတက္ကသိုလ်မြန်မာတညွန့်တို့ပဲဖြစ်ပါရဲ့ရှင်။ဆရာမင်းတူဝင်ဟာ1950ပြည့်နှစ်မှာဝဏ္ဏကျော်ထင်ပွဲကိုရရှိခဲ့ပါတယ်။1962ခုနှစ်မှာတော့တိရိပြန်ချီပွဲကိုရရှိခဲ့ပါတယ်။ဒါပေမဲ့နောက်ပိုင်းမှာတိရိပြန်ချီပွဲကိုချွေတကုံစေရီတော်ကိုပြန်လည်လှူဒန်းခဲ့တယ်လို့လည်းသိရပါတယ်ရှင်။1984ခုနှစ်မှာတော့အင်္ဂလိပ်ပြဆက်ဆရာကြီးရှေ့စပီးယားရဲ့ထင်ရှားလာတဲ့ဒီယာမင်းကြီးပြဆက်ကိုဘာသာပြန်ပြီးတော့ဒီယာမင်းကြီးပြဆက်ဘာသာပြန်နဲ့အမျိုးသားစာပေစုဘာသာပြန်ရတာကိုရရှိခဲ့ပါတယ်။ရှင်အောင်စာတန်းတိဖြတ်ခြင်းသူတေသနာစာတန်းများဖတ်ကြားခြင်းကိုလည်းဆောင်ရွက်ခဲ့ပါတယ်။အဲဒီနောက်ပိုင်း1988ခုနှစ်ဒီမိုကရေစီတောင်းဆိုမှုမှလည်းပါဝင်ခဲ့ပြီးတော့မှ1990ရွေးကောက်ပွဲမှာအမျိုးသားဒီမိုကရေစီအဖွဲ့ချုပ်ရဲ့လွှတ်တော်ကိုယ်စားလှယ်အဖြစ်ရွေးကောက်တင်မြှောက်ခံခဲ့ရပေမဲ့အဲဒီကာလမှာစစ်အစိုးရကအာဏာလွှဲမပေးရကြောင့်ဆရာဒီမင်းသူဝင်လည်းဒုတိယအကြိမ်ဗာကြီးအောင်ရတယ်လို့ခန့်စားရမှာမလွဲပါဘူးရှင်။နောက်ပိုင်းမှာတော့ရန်ကုန်မြို့ဦးထွန်းလင်းချန်လန်းတပြေညိုအိမ်ရှိကကင်တယ်လီမှာစွတ်ကြဲလေးဝတ်ပြီးပညာမာနကင်းကင်းနဲ့အမြဲထိုင်တတ်တဲ့ဆရာကြီးမင်းတူဝင်ဟာ2004ခုနှစ်အောက်တိုဘာ15ရက်နေ့အသက်65နှစ်အရွယ်မှာကွယ်လွန်ခဲ့ပါတယ်ရှင်ဒီနေ့ဗီဒီယိုလေးထဲမှာတော့ဆရာကြီးမင်းတူဝင်ရဲ့စာပေလက်ရာကောင်းနေတဲ့ကမှတခုဖြစ်တဲ့လူလဲတထွေကြီးရဲ့တခြားရသစာတန်းကိုပြပြပေးသွားမှာပါလူလဲတထွေကြီးရဲ့တခြားရသစာတန်းဟာဆိုရင်ဆရာကြီးမင်းတူဝင်အင်္ဂလန်နိုင်ငံမှာပညာတော်တင်အဖြစ်နေစဉ်ကာလကရေးခွဲခဲ့တာပဲဖြစ်ပါတယ်
สาธิตมีตัวอัลวานเนปัญญาเดลุงเอปวะจงด้วยยาเลอคาเคริโกยิ่งยุบยศมีหันเชมงทารียาตาสารันพิเตอตัวอาลงเบสิบ่าวตาจารีเมลุมยลินบายชินตลอดสโลชีโนดูแลจัตวีเลตชายาตาสารันลีโกอคูเบนาทางจิจายาองมามีเรียนดูตอนเราเนี่ยบงอาตัวเอกของนี่จะบงบ่เลยตอนนี้จะกันเลยมาเรียนมาโหได้ดีใครกันมีก็กล่าวในด้วยอย่าลาบีรอมีก็เวรุ่นแต่เราเนี่ยสิจ่าเลยงาการมีบนหน้ามาเองไงเรียนสิเลยที่รู้จักกันกูจู่จ้าอยู่งานนั้นเท่าไรเดอไอ้ที่โดนจะทำตัวเลยน้ามาเลยบ้าบูเดชเดชขณะเราด้วยอยู่บีมาเบอไหนเงินน้าเลยไรเดแต่ค่ะแต่ค่ะตุลุบอยู่ละกูน้าเลยเห็นบิวบีตุลุบยองเลยยองไรเดตุลุบแม่เลยแม่ไรเดยองแม่ไรยาเลยบอยเลยแต่ค่ะกูน้าไม่เลยด้วยยาด่าเราไม่ใช่ไหมงาแต่ค่ะกูเลยงานี้ได้ไหมตุลุบไม่อยู่จะบ่บ่เลยงาเราเสียได้มาส่วนมีโยผลาอะไรทำไมทราบว่ามาลูจีดูมาด้วยกูอู้ตัวสาวทราบยาคัทเทบีอู้ชาจ่าเลยอู้บางกูไปจ่าเลยตุลุบอนาคตงาจ่าเราทำไมเอากูทำไมวันมาลุงเอ๋เด็กพี่เด็กงาเทนอู้ตัวไปจ่าเลยงาคู่กับพี่เอ๋จวนกูด่าลูกจีดูมาเลยสายละมีอะไรด้วยขลิ้นว่าลูกด้วยมีเลยแต่ค่ะแต่ค่ะงาทำไมมีมาจ่าไปงาลูกเสียได้มาส่วนยิ่งเฮียกูตาวิเห็นปากกูมีก้าอายาไปยาสาจ่าเลยตุลุอันเอาได้งาจ่าหรอเฮียกูกงตาวิมาตาเบียวด้วยกูสาจ่าเลยสาเล่ไม่เด่นสีเล่ไม่เด่นไม่จีเมียยาจ่ากูดันดามีเลยแต่ค่ะแต่ค่ะทำไมผิวผิวเห็นบูบูกูเงี้ยเชื่อสวาสัยอะไรกูรู้ว่าสุดแต่ดามีเลยงาลูกแม่มามาจ้าเด้องาลูกใจยาหัวประกันแล้วอยู่ดีประกันแล้วไหนกูเงี้ยเดลูกูใจเดลูเจ้าพันสาวต้องไหนจ้าเลยรู้เล่นจ้าเลยจู่รู้แนวใจสาวไปมาจ้าเด้อเจ้าดูผิวสาวเนี่ยเงี้ยอยู่บ้านยาเด้อคุณลูกบ้าเจ้าดูเดมาอีรู้กูอาเชื่อเดลูไม่เปลี่ยนเลยวันเมื่อวานเดลูบ้าไปไอ้ที่เราโกงการีกูเลยงานเราการีไอ้เราเลี้ยงมาทั่วจู่ๆเจ้าสิบีเบี้ยวในโดเลยไอ้ที่งงๆด่าทั่วใจยาเลยแต่ขาดเลยเจ้าดูเดี๋ยวมาอีหูเราไปเบี้ยวยาจริงแท้ไอ้เจ้าเราตัวเบี้ยวยาจริงกับเบี้ยวเดือดรูปเป็นขนาดยาเลยจ้าลาเรางานมาส่งพี่จะจบไหมงานสกากูตัวสกาพี่เอาใส่เทมาบาดาเปลี่ยนบีดอทุ่ยเบี้ยวยาจริงเลยไม่เลยกูบูตัวสกากูงานสกาพี่เอาบาดาเปลี่ยนบีดอน่าเลยยาเลยขัดเลยพงจีสุเรงาสกาโกตุรุนาเลปูจวักงาปาตามาเปียนเตปูตุรุสกาตะลงโกงาตะบออเลียวเนสูบิรอปาตาเปียนจีเดอะคามะมันนาวตุ่ยายโมเลเนอะเฉิงอะเนเอ่ยาวินเนอะเฉิงที่ดีโกดีแลดีฉีดาวตุ่ยโกทุบปัดฉีหนองท่าอะดากะเลจินแจเตจ้อต้องหินออบีเนียอะดากะเลมะตัดตาวโตมวยเทรียะเลยาจีจีผิดเตซ้องซ้องอีทันอะดากะเลไถเมียวฉีเลมะซินยาวจ้อเลมะคินยาวตะนี่ลงงูฉี่มีฉี่ต้นกะแลกะเนียจิงกะแลมะชั้นตาอูลูกแควยามาติปลีคุยถ่ายผู้ด้วยโจ้ซ้ายเปลี่ยนในคาจอกแลบ้องมีกะคุยคุยจ่าเดโหยะตีเยเล็บแป๊บเปลี่ยนเลยแลคลีเมียกะวายจีจ่าเดลูจีอโชกะอ่แม่แม่ปยงจ่าเดลูยุยุ่มั่นบาลีเยเนี่ยอจิคันหาจินดีแลคตรอซูเดตะกาฤอะลงเป้ยบิยอไอ้เดอคันเดมาหล่าวยีเนียจิงกะแลม้วนแจ๊ดเดตรุดะลีทုံးซะโกตรีถ่าเปลี่ยนเลยแลงาอะลุลิหินเดငါတို့တလေအလိုက်နေပြန်လည်ရင်လေသူတို့အပြုံကိုခံရတယ်ငါတို့တလေကိုသူတို့ဂယုမဆိုင်သူတို့တလေကိုငါတို့ဂယုဆိုင်ရတယ်ငါတို့ဝင်ထုတ်ကတော်တော်လေးတယ်အဖြူလဲအဝအကြောင်းအဝလဲအဖြူအကြောင်းကိုနားလည်အောင်စူးစားကမသိဘူးဆန်လဲဆန်အလျောက်အဟာရကိုပေးတယ်ဂျုံလဲဂျုံအလျောက်အဟာရကိုပေးတယ်မိဖို့ထဲမှာမိဖို့ဖို့ကြနေပြီစောင်းလေကြမ်းလဲငိန်နေပြီညလဲနဲ့နေပြီငါလဲရင်နွေးအိတ်ကိုအဖော်ပြုပြီးတော့ထူလာတဲ့ဆောင်းလွားအောက်များမှာရှိုးဝင်နေရဲ့หลောင်เนี่ยอาคารเนี่ยมาไอ้เปียวผู้ด้วยจูซ่าอย่างเงี้ยถ้าส่วนยินတော့ရှိကတငယ်ရှင်ဒီပြပြပြီးသွားခဲ့ကြရဲ့ဘူလဲတထွေးရေလဲတခြားယတာစာတန်းနဲ့ဆရာကြီးမင်းသူဝင်ရဲ့အထုပ်ပတ်တီလေးကိုတငယ်ချင်းတို့အားလုံးသဘောပေါက်ချလိုက်မယ်လို့မျှော်လင့်ပါတယ်ကျွန်မကတော့ရှိကတငယ်ရှင်ဒီပြောသွားခဲ့ရာယူကိုကိုးကားပြီးတော့ဘူလဲတထွေးရေလဲတခြားယတာစာတန်းကနေပြီးရဲ့ယတာနဲ့အတိအမြင်တို့ကိုတင်ပြပေးသွားမှာဖြစ်ပါတယ်ဒီပထမတစ်ချက်ကတော့ကိုလိုနီခေတ်မှာဆရာကြီးမင်းသူဝန်ကအနောက်နိုင်ငံမှာပြည်ထောင်စုပေါ်ကနေတောင်းနေထိုင်ခဲ့ပါတယ်။မိဘဆွေမျိုးရဲ့အရေးအောက်ကနေထွက်ပြီးတော့နိုင်ငံရချမှာတကူဟဲနေရတာကိုဆန္ဒတွေးမိရဲ့အတွက်ကြောင့်မို့လို့အကယူနိုင်ရတာခံစားမိပါတယ်။
ทุกที่อาจจะเชื่อกูไปเรียนไม่สวยพอตาสกาวมาดูตัวเองเป็นวันเจมานี่ทายเนี่ยตัวเจ้ามูลุตัวเองเป็นสกาวเลยกูว่าน้ำเลยกูเป็นสกาวเลยตัวเองน้ำเลยตัวเจ้ามูลุอากาศจังหวะตัวกูก็ยังจีมูเลยมาดูจ้าบ่าวว่าแต่คู่กูอันนี้จะส่งพอตาเปลี่ยนที่เป็นเมเลยอันนี้เวก้าถ้าดูมาจ้าในบ่าวสายตัวพงที่ว่าหารามีกูนั่งเงียช้าตัวน้าเลี้ยงพอตาไม่เปลี่ยนแต่ตัวนั่งกูเลยไม่เอาพอตาไม่เปลี่ยนแต่บ่าวดูมีว่าหารากูจะพอตาเนี่ยจะพอตาน้าเลี้ยงพอตาเปลี่ยนรูไม่ยากกูแอบเอามีจ้ะอับผู้ใจตาขันสามีไปแต่ที่อาจจะกูเปลี่ยนไม่สวยอาชีพไหนเนี่ยเอาใจก็อายาตาขันสามปงเชนเลยมาดูจ้าบ่าวอันเอาได้ก็ทำให้ใช้ข่าวมาให้อยู่อากงเต่าปีมาสีสามเต็มในอัตราเปลี่ยนดีกว่าซาใจมีมาลัวจ้าเหรอให้อยู่เต่าปีให้พักกุมยกขาอลุลุยซาใจมีมาลูกก็ทำให้ผิวผิวให้ปุ๊บปุ๊บซาดีสิใจมันจีไม่เอายาตาจ้าเหรอตัวไหนงามสูงชินมาชิวซาเช่นเราไม่ซาใจซาเย่ตัวเองอาซาดูเขากูซานามีเอตัวเจ้ามือลูกคือไหนยาตาขันซามีไปอภูพุทธะเข้ามาสู่ในเลยอคติยาเปลี่ยนเลยอันนับได้ด้วยวุฒาปงกะกูและเชียวตัวกูทบไปชินองท้าตัวลุ่มอยู่ไปจริงจังลาไปจ่อเอาเหยื่อเอามาตัดตายวุฒาสิ่งมุ่งเปลี่ยนผิดเลยต้องมุ่ยเทกาเลยยาจีจีไหนไหลเศร้าเจ้าไทยไม่ยาเชี่ยเส้นไม่ยาจ่อเลยมาเขียตันีลงกูสิจริงจังสวาผิดงูชีมีชีตรงกาเลงกามาชันตาสวานิยาตัววุษาสิมุเปลี่ยนผิดเดยมาปีปีเตรียมเช็คทางยืมเปลี่ยนมายาตัววุษายาบ่มมีผิดเดด้วยอคัตุยาเปลี่ยนไปจีรุมิโออุปสิยมุมิโอเนนิสิมุตเอาทากาซะเอียววันที่ตายอวุโตคะคันิยาตัวสายตุโกโกเจสานาคิยูนาตมีเอตัวเจ้ามุลุคิยูนายาตะคันซามีไปยังเทมาไปสกามยาผิดเดเจสุปิวิสาอันเองอยู่ไปยาสิอาควินลบปาเจสุจำไปหูต่อสกามยาทัดเลเล่เปียวอาดีโกสายตุนิตะควะมันในมือพิมีเอตัวเจ้ามลุวุบิสาราตะขันซามิไปถ้าเพียงทำไม่ไหวมาส่วนเลยเอเดโกอุซาเปสาเซบีมาอาจารย์โกลูจิมยาสาต่อทะเลโกเลยมันในมือมีตะเพี้ยวุบิสาราตะขันซามิบาเดสัตมาตะชะกูเปียปะเปียมาสู้ๆสิสายีตูกะโฮโฮติๆเล็บปัดต่อไหลไอ้คามาสู้ยินเลยคลีริกะลูทุซันตะเผยวายจี้จาราตะမျိုးลูจี้อะโชกะอะแม่แม่ปิ่งจาราโกคันยะเดอะตั่วจองโมโลคันยะแค่ชาราโกโกจีนสามีเยอะตั่วกะยุนายะตะตะมิชินจาวกะยุนายะตะคันซามิบายนาวซอตะชะกะจาโอสายีตูกะอะผู่เลอวะอะจองအဝါလဲအဖြုအကြောင်းကိုနားလည်အောင်ကြိုးစားကမသိပေတော့ဟူ၍မိမိအတွေ့ကိုရေးသားထားသည်ကိုဖျားရတဲ့အခါမှာအပိအယူမြတ်တစီလူဒီကိုနားလည်ရ၍စိတ်အေးချမ်းမိတော့ကြောင့်တဏှာတလည်းခံစားမိပါသည်။လူတွေတစ်ထွေရေးလက်တချာရတဆိုင်ကပေးရဲ့အတိအမြင်ဒီကိုပြပြရမယ်ဆိုရင်တော့ဘဝခရီးလမ်းလျှောက်လမ်းတဲ့အခါမှာပဝန်းကျင်အတ္တဒီကိုတွားရောက်ရတတ်ပါရဲ့။ပဝန်းကျင်တည်ကိုရောက်တဲ့အခါမှာအနေအထိုင်အစာအသောက်သုံးဆွဲဘာသာစကားစသဖြင့်ပတူညီမှုများရဲ့အတွက်ကြောင့်စာရေးသူလိုပဲအခက်ခဲများစွာနဲ့ကြုံတွေ့ရတတ်ပါတယ်။အဲ့ဒီအခါမှာဆိုလို့ရှိရင်ကိုယ်စိတ်တိခံမျိုးသိပြီးတော့နေတတ်ရမယ်။အတွေ့အကြုံတည်ကိုလည်းစူးစမ်းလေ့လာရမယ်။သူ့ဘာသာသူ့ယဉ်ကျေးမှုတလေထုံးစံတို့ကိုလည်းလေးစားခရုပြုတွာလာနေထိုင်တတ်ရမယ်ဆိုရက်အသည့်အမြင်လေးကိုလည်းရလာစေပါတယ်။လူလဲတထွေရေးတဲ့တခြားရတာစာလမ်းမှာဖော်ပြထားတဲ့အတိုင်းဆီယာမင်းသူဝင်ဟာဆိုရင်မတူညီတဲ့ delivery ကိုအပြန်အလှန်နားလည်အောင်စူးစမ်းနေထိုင်ရင်းနဲ့ပဲနိုင်ငံသားကောင်းတယောက်ဖြစ်လာဖို့ရန်အတွက်အားထုတ်ခဲ့ပါတယ်။ကဘာပေါ်မှာဆိုရင်နေရာဒေသအလိုက်ရည်ကြီးမှုတလေထုံးစံတွေမတူညီကြပါဘူး။မတူညီတဲ့ delivery ထုံးစံတွေကိုသိနားလည်အောင်စူးစမ်းပြီးနေထိုင်မှသာလျှင်နိုင်ငံသားကောင်းတယောက်ဖြစ်လာနိုင်မှာပဲဖြစ်ပါတယ်။နိုင်ငံသားကောင်းတစ်ယောက်ဖြစ်ဖို့ရန်နိုင်ငံတနိုင်ငံရဲ့လူနေမှုစနစ်တလိထုံးစံဒီကိုလေ့လာထားဖို့လိုအပ်ပါတယ်။မချစ်တော်လဲအောင်ကနံမနန်းတော်လဲပင်တက်ရှူဆိုတဲ့စကားအတိုင်းပဲသူရင်ကျေးမှုတလိထုံးစံနဲ့လိုက်လျောညီထွေစွာဆက်ဆံတတ်ဖို့လိုအပ်ပါတယ်။လူလဲတထွေရည်တဲ့တခြားရသားစားတဲ့မှာစာရေးသူကထမင်းဝိုင်းမှာသူ့ကိုစမဲအုပ်ဦးစွာပို့လိုက်တဲ့အဖြစ်ကိုလက်ခံရတဲ့အတွက်မြို့မကြားဟုဆိုထားပါတယ်။မိမိနိုင်ငံမှာလူကြီးသူမတွေကိုဥစွာဥချဥပောင်းပေးပြီးတော့မှလူငယ်တွေကနောက်မှစားရတာပဲဖြစ်ပါတယ်။တိုင်းတစ်ပါးနိုင်ငံမှာတော့
มีมีรูดเลยทงเส้นเส้นเจนี่เอ็ดด้วยเอาแต่เพียงสมัยโอโก้และแข่งกีฬาบาเร่เอริลูอภิมโยโก้ย้าสวาจงดูกีฬาบาเร่ลูเล่เปียวไปเจสุบูลาตัวอาเจสุติมาเรสูบีพยองไลยงเนตช้าหนังยามายินเจียมยาวป่าวเจสุบูยเจสุติมาเรสูเรสคาริโกโนพยากันเนอัตุนตุนพยองมายินเจียยาวป่าเอเดอันนั้นหนังยามโกตัวเมสุยตุนหนังยามตุยาดีอุดุเนไลพะอาวิซาสินยาลาจาวอันนี้จินเจเดวิซงเนติมีกุไทมีเดวิซงเนสูบีโอมายินเบลูมียาป่าวยอมามิวยาวินยอมาตาเกตุวิซียามาเวพิบายအနောက်တိုင်းနဲ့အရှေ့တိုင်းကသွားလာနေထိုင်ဆက်ဆံပုံချင်းတွေမတူတာကြောင့်ကြည်ရရင်ဖြစ်စေမဲ့ပြုံပြုံပြတီဖြစ်စေတီခံရပါမယ်လူမျိုးတစ်မျိုးနဲ့တစ်မျိုးတနိုင်ငံနဲ့တနိုင်ငံမတူညီရဲ့ဓလေ့တွေကြောင့်အပြန်အလှန်နားလည်မှုထားပြီးနေထိုင်မယ်ဆိုရင်သက်ဆိုင်ရာနိုင်ငံရဲ့ယဉ်ကျေးမှုဓလေ့ထုံးစံတွေကိုမထိခိုက်စေတဲ့နိုင်ငံသားကောင်းတစ်ယောက်ဖြစ်လာမယ်ဆိုတာဧကံမုတ်ချမလွယ်ပါပဲရှင်ဒါဆိုရင်တော့ကျမတို့ရဲ့လူလဲထထွေကြီးလဲတခြားရတာဆိုင်ရန်ကိုဒီမှာပဲအဆုံးသတ်ပြရစီရှင်ကျမတို့ရဲ့အစီအစဉ်တိဆက်မှုတွေထဲမှာအမားတဆုံတရာပါခဲ့ရင်လဲအပြစ်မယူပဲသဘောထားကြီးစွာနဲ့ကြီးစုပေးကြဖို့မေတ္တာရက်ခံချင်ပါတယ်ရှင်ကျမတို့အဖွဲ့သားရဲ့အကုန်စူးစားအားထုတ်ပြီးတင်ဆက်ပေးသွားခဲ့တဲ့လူလဲထထွေကြီးလဲတခြားရတာဆိုင်ရန်ကိုကြည့်ရှုပေးခဲ့ကြတဲ့ပိတ်သက်များအလုံးကိုတငယ်ချင်းတွေကိုစားကျမကပဲကျေးဇူးအထူးတင်ပါကြောင်းပြောကြရင်လည်းကျမတို့ရဲ့ဗီဒီယိုလေးကိုအဆုံးသတ်ပါရစီရှင်အားလုံးပဲရှင်လန်းချမ်းမြေ့ကြပါစီရှင်